ବଡ଼େ ଗୋଲୁ ଏ ଚିନି ପଞ୍ଜାବୀ ତଡ଼କା ଖାଉଛନ୍। ଛୋଟ ଗୁଲୁ ଶୁଇକିରି ଖାଉଛେ। ଏ ମା, ଇଟା ଦେଖ, ଜୁଏ ବାହାରି ଗଲା। ଦେଖ ଗୋ ଇଦି। ଦେଖ, ତୋତେ କରୁଛନ୍ ଦେଖି ଦେ। ଏକଲା ଏକଲା ଫଟୋ ଛାଡ଼ବ। ଆଇ ଦିଆ। ତାକେ ଟିକେ ଆନି ଦିଅ ଗୋ। ଆସ ଗୋ, ଇଟା ଆମେ ଅଣ୍ଡା ବନେଇଛୁ। ଇହାଦେ କାଟିଛେ ସେଟା। ହେତ୍କି ନୁ ଖାଲି କାଟିଛୁ? ହଁ, ହଁ, ରସୁଣ କାଟିଛେ। ଇଜିଲି କାଟିଦେଲି। ଇଟା ଗୁଲୁ। ଇଟା ବଡ଼େ ଗୁଲୁ ଏ ଚିନି ପଞ୍ଜାବୀ ତଡ଼କା ଖାଉଛନ୍। ଛୋଟ ଗୁଲୁ ଶୁଇକିରି ଖାଉଛେ। ସେ ତ ସବୁ ନେ ଢଲଗି ଢଲଗି ଯାଇଛେ, ଦେଖ ନ। ଓ। ମୋ ଥାକଡ଼ି। ସେ ପୁରା ଫୁଲ। ବୋଉ ଟିକେ ଦେ ଦେ ପରେ ଗୁଲୁ। ଦେଖି ଦିଆ ରେ କରୁଛନ୍। ଦୁନିଆ ସାରା କେ କରୁଛନ୍। ମତେ ନି କରବା। ହେନେ ଜଙ୍ଗଲ କେନ୍ତା ବଢ଼ିଆ ଥିଲା ଦେଖଲୁ। ମାନେ ରାସ୍ତା ନାଇଁ ନ ସେଠି। ଦେଖ ଗୋ ଇଦି। ଦେଖ, ତୋତେ କରୁଛନ୍ ଏଛେନ୍ ଦେଖି ଦେ। ଲାଇଟ୍ ଦେଇଦେବ ନା, ବଢ଼ିଆ ଲାଗବା। ହଁ, ଗୁଟେ ଗୁଟେ ଲାଇଟ୍ ଦେବାର କଥା। ଲାଇଟ୍ ଦେବା ଆଉ ଜାଗାକେ କ୍ଲିନ୍ କରିଦେବା। ପଲେଇ ଆସ, ପଲେଇ ଆସ। ଆସ, ଗୁଲୁ, ପଲେଇ ଆସ, ପଲେଇ ଆସ, ଆମେ ଚାଲ। ଦେଖ, ଦେଖଲ। ସମାନକୁ ଲାଇଟ୍ ଦେଇଦେବ ନା, ବଢ଼ିଆ ଲାଗବା। ହଁ, ଗୁଟେ ଗୁଟେ ଲାଇଟ୍ ଦେବାର କଥା। ଲାଇଟ୍ ଦେବା ଆଉ ଜାଗାକେ କ୍ଲିନ୍ କରିଦେବା। ଠିକ୍ ଅଛି ଯେ, ଦେଖୁଛି ନା। ଇଦି ଦେଖ। କଲେ, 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 କଲେ ଆସ, କଲେ, କଲେ। ଦେଖ କେନ୍ତା ଜୁଏ ବାହାରି ଗଲା। ଇଟା ପନିର୍ ଥି ପହେଲା ଥର ଜୁଏ ବାହାରି ଗଲା। ହଁ। ପନିର୍ ଥି ପହେଲା ଥର ଜୁଏ। ଇଟା ମାଷ୍ଟର ସେଫ୍ ରାନ୍ଧୁଛନ୍ ସଞ୍ଜୀବ କପୁର। କାଏଁଥି ରଖ୍ବୁ? ମାଷ୍ଟର ସେଫ୍ ସଞ୍ଜୀବ କପୁର। କଥା କର, କଥା କର, ରଖିଦିଅ ନା, ହେନେ ରଖ, ଥେଇ ଦିଅ। ଦେଖବୁ ଫିର୍, ଇଟା ସବଜି ଥି ଫିର୍ ପହେଲା ବାହାରି ଗଲା କହେବେ। ଚିକେନ୍ ନି ହେବାର କେଁ? ଏ ମା। ତୋରା ଆଡ଼ୁ ଦେବୁ ଆନୁ। ଏ ମା, ଇଟା ଦେଖ, ଜୁଏ ବାହାରି ଗଲା। ଫ୍ରାଏ ବାଲା ମାରେ। ଡାଲ ଫ୍ରାଏ। ଫାୟାର ଫ୍ରାଏ କୁହ। ଚିକେନ୍ ହେଇଗଲା ଆମର୍, ଚିକେନ୍ ନୁହେଁ ଦେଖ। ଟିକେ ଦେଖ, ଦେଖ ଟିକେ ଯ। ନାଇଁ, ନାଇଁ, ନାଇଁ। ପଛେ କା ଖାଇଲା ବେଲେ। ଟେଷ୍ଟ କର ଦେଖମା। ଏ ଦେଖ, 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 ମାଲା ଅଛି ନା ତମର? ଇଟା ଦେଖ, ଗୁଲୁ ନନୀ ଇଟା କେନ୍ ମାଲା କରିଦେଇଛେ। ହେତି କାରିଆ ପତର ଟିକେ ଦେଇଦେବୁ। କାରିଆ ପତର। ଭଲ୍ ଲାଗବା। ଇଟା ଗୁଲୁ ଚଷମା ପିନ୍ଧି ଦେଇଛେ, ଭାଙ୍ଗଲା ଚଷମା। ଏନେ ଥେଇ ଦିଅ, ସଜା କରି ଥେଇ ଦିଅ। ଆତେ ନେ କାଁ ଘରକେ ନେବୁ ଭେଲ ନାଇଁ ହେଲେ ହେଟା? କାଁ କରବା? ହେଟା ନାଇଁ, ହେଟା ନାଇଁ, ହେଟା ତ ବଡ଼ ବଡ଼ ପିଟବେ ନାଇଁ ତ। ପାଗଲ ଦେଖିଦେଲେ ଭଲ୍ ଲାଗ୍ସି। ଆନ, କାଁ କାଁ ଯେ ଦରକାର ଅଛେ ଯେ ଇଦି ଆନ। ପାଏନ୍ ଆନ। ଏଟା କିଏ ବସୁଛ ଯେ ବସ। ବସ, ବସ। ଆନ, ପାଏନ୍ ଆନ, ପାଏନ୍ ଆନ। ପାଏନ୍ ବୋତଲ। କିଏ ନାଇଁ ଖାଏ? ମୁଲୁ। ନାଇଁ ଖାଏ ବୋଲେ ଥୋଇ ଦିଅ। ଯେ ଯେ ନାଇଁ ଖାଏ, ତାକର ଭାତ ମାନେ ଧରି ଜବରଦସ୍ତି ନାଇଁ କର ତ। ଏ ବେଟା, ବସ ଇନେ। ନେଲେ ଇନେ ବସ। ପ୍ଲେ କର। ଏଟା ଭିଡିଓ ଚାଲିଛେ, ଭିଡିଓ, ଭିଡିଓ, ଭିଡିଓ। ଜଲଦି କର, ରାତି। ଏ ମା, ଏ ମା, ତୁଇ ତ ବୁଡ଼େଇ ଦବୁ। ଜଲଦି କର, ଜଲଦି କର, ବହୁତ ଜୋର ଥଣ୍ଡା ଲାଗବା। ଭାତୁ ଖା, ଭାତୁ ଖା, ଭାତୁ ଖା ବେଟା। ଇଟା ପନି ଦେ, ଜିଜି ମତେ ନି ଦେଇ। ଜିଜି ନି ଖାଇବାର ବାପା। ନାଇଁ, ନାଇଁ, ଜିଜି ଖାଏସନ୍, ଜିଜି ନି ଦେଇ। କେନ୍ତା ନି ଖାଇବା? ପୁରା ତୁତୁ ବୋଲା। ହଁ ଦେ, ଦେଖ, କାଣା ଅଛେ ଯେ, ହଁ ଦେ। ଦେଖ ତ, ବେଲ୍ ବୁଡ୍ ଉଠେ ଯେ। ଆଉ ଭାତ ଖାଉଛୁ। କେନ୍ତା କରବୁ? 3 ବଜେ ଆଇଛୁଁ ଆଉ। ଏ ବିଟୁଆ। ଆଇଦି, ମାମାମ୍ କର୍ମା। ଜିଜି ଖାଇବୁ, ଜିଜି? ଜିଜି ଖାଇବୁ କେଁ? ନି ଖାଉ?